ମା ଲକ୍ଷ୍ମୀବନ୍ତୀ ନାରୀ ବୋଲି ସମସ୍ତେ କହନ୍ତି, ସମସ୍ତେ କହନ୍ତି ମାମୁଁ, ସମସ୍ତେ କହନ୍ତି। ସଭା ବିନୋଦ ବୋଲି ଗୁଟେ ପୁରାଣ ଅଛେ ବୁହେନ। ହଁ, ହଁ। ସଭା ବିନୋଦରେ କବି ମତ୍ସ୍ୟ ଦାସ ପ୍ରମାଣ କରିଛନ୍ ଯେ ଗୁରୁବାର ଦିନେ ଯେ କୌଣସି ମା ଭଉଣୀ ମାନେ ଯଦି ପ୍ରଥମ ଋତୁସ୍ରାବ ହେଇଥିବେ, ହଁ, ହଁ। ତାଙ୍କୁ ଲକ୍ଷ୍ମୀବନ୍ତୀ ବୋଲି ପ୍ରମାଣ କରିଛନ୍। ହଁ। ଲକ୍ଷ୍ମୀବନ୍ତୀ ବୋଲି ପ୍ରମାଣ କରିଛନ୍। ଆରେ ତମର ନନୀର ଏନ୍ତା ଶନିବାର ଦିନ ହେଇଥିଲେ, ଉଆଁ ପାନି ପଡିଥିଲେ, ଜନ୍ମ କର୍ମ ହେଲେ କେନ୍ତା ହେସି? ଆଗୋ ମୁଇଁ ତ ଗୁରୁବାର ଦିନ ହେଇଥିଲା, ହଁ, ହଁ। ଜନ୍ମ କର୍ମ ହେଇନି ଯେ ମୁଇଁ ଖାଲି ମାତ୍ର ଲକ୍ଷ୍ମୀବନ୍ତୀ। ହଁ। କିନ୍ତୁ ଆମର ନନୀ ମୋର୍ ନୁ ଆର୍ ଅତକା ଦୁଇ ଗୁଣ ଲକ୍ଷ୍ମୀବନ୍ତୀ। ଆର୍ ଅତକା ଦୁଇ ଗୁଣ ଲକ୍ଷ୍ମୀବନ୍ତୀ। କେନ୍ତା? ଯେହେତୁ ଶନିବାର ଦିନ ହେଇଥିଲା ପରେ ଗୋ, ହଁ। ଉଆଁସ ପରେ ହେଇଥିଲା, ହଁ। ସେଦିନେ ପରେ ବେଲେ ପଢା ବେଲେ ଛୁଟି ପରେ, ହଁ, ହଁ। ସେଦିନେ ହେଲେ ବୋଇଲେ ମୋର୍ ନୁ ଆର୍ ଅତକା ଦୁଇ ଗୁଣ ଲକ୍ଷ୍ମୀବନ୍ତୀ ନି ହେବେ? ହଁ, ହଁ। ଏ ମା ଶନିବାରେ ଯୋଉ ନାରୀ ହେଲେ ରଜବତୀ, ହେଲେ ରଜବତୀ ମାମୁଁ, ହେଲେ ରଜବତୀ। ମାଇକିନା ମାନଙ୍କର ପାଖକେ ବି ନାଇଁ ଯିମା ମାମା। କାଁ ହେଲା ଯେ? ଯଦି ଏନ୍ତା ମାଇକିନା ମାନଙ୍କର ପନ୍ତ ବା ପବନ ହାବା ପାଏମା, ହଁ। କୋଟି କୋଟି ଶହ ଶହ ପାପ ଲାଗବା ମାମୁଁ। ଆରେ ବାପ ରେ। ଯଦି ଶନିବାର ଦିନ ହେଇଥିବା, ହଁ। ଉଆଁସ ହେଇଥିବା, ହଁ। ଜନ୍ମ କର୍ମ ହେଲେ କାହେଁସି ଜାଣିଛନ୍? କାଁ ହେସି? ଆଗୋ ବନ୍ଧ୍ୟାବନ୍ତୀ ନାରୀ ବୋଲି ସମସ୍ତେ କହନ୍ତି, ସମସ୍ତେ କହନ୍ତି ମାମୁଁ, ସମସ୍ତେ କହନ୍ତି। ଅଳପ ଦିନରେ ତାର ମରଇ ଯେ ପତି, ମରଇ ଯେ ପତି ମାମୁଁ, ମରଇ ଯେ ପତି। ମାମୁଁ, କହୁଛେ ଯେ କିଛି ଲୋକର ଦିହିକେ ବି ଆଘାତ ପହଞ୍ଚିଥିବା। କାଇଁ ହେ? ଯେ ସତୀ ଘାଟ ରାଧା ବୁଝାଉଥିଲା, ହଏ, ହଏ। ଶନିବାର ଦିନ ହେଇଥିଲେ ପରେ, ଉଆଁସ ହେଇଥିଲେ, ଜନ୍ମ କର୍ମ ହେଲେ ପରେ, ହଏ। ବାନ୍ଧିନ ସେନ ଘଣ୍ଟା ମରସି ବୋଲି। ହଁ। କିନ୍ତୁ ମୁଇଁ ଏବେ କହୁଥିଲି ଖରାପ ଦିନ ବୋଲି, ହଁ। ଏବେ ପ୍ରମାଣ କରିଦେମି ଭଲ ଦିନ ବୋଲିକିରି। ହଁ। ଯୋଗ ରାଶି ନକ୍ଷତ୍ର ଅନୁସାରେ ମାମୁଁ, ହଁ। ମୁଇଁ ନି କହବାର, ଏଇଟା ପୁରାଣ କହୁଛେ। ହଁ। ଯୋଗ ରାଶି ନକ୍ଷତ୍ର ଅନୁସାରେ, ହଁ। ଯଦି ତମର କର୍ମ ଠିକ ନାଇଁ ନ ନନି, ହଁ। ସୋମବାର ଦିନେ ଶିବ ମନ୍ଦିର କେ ବି ଯାଉଥିବ, ହଁ। ବାଟେ ଝୁଣ୍ଟେ ପଡଲେ ମରିଯିବ। ହଁ। ମୁଇଁ କେନ୍ତା ଶିବ ମନ୍ଦିର କେ ଯାଉଥିଲି, ବାଟେ ଝୁଣ୍ଟେ ପଡଲି ମରିଗନି ବୋଇଲେ ହେବା? ନାଇଁ ହୁଏ। ଶିବ ମନ୍ଦିର ଦୋଷ ଦେଲେ ହେବା? ନାଇଁ ହୁଏ। ସୋମବାର ଦିନ ନିନ୍ଦା ଦେଲେ ହେବା? ନାଇଁ ହୁଏ। ଏ ନନି, ହଁ। ତମେ ଯେତେବେଲେ ଜନ୍ମ କର୍ମ ହେଲ, ହଁ। ଶନିବାର ଦିନ ହେଇଥିଲା, ହଁ। ଉଆଁସ ହେଇଥିଲା, ହଁ। ବୈଧୃତ ଏବଂ ବୈଯୋଗ ଲାଗିଥିଲା। ହଁ। ମତ୍ସ୍ୟ ଦାସ ପ୍ରମାଣ କରିଛନ୍। ହଁ। ଦିନଟା ଖରାପ ନାଇଁ ସେ ନନି। ନାଇଁ ସେ। କିବା ଉଆଁସ ଖରାପ ନାଇଁ ସେ। ହଁ। ବୈଧୃତ ଏବଂ ବୈଯୋଗ ଲାଗିଥିଲା। ଆଚ୍ଛା ହଉ। ତେଣୁ କରି ବାନ୍ଧନ ବି ପ୍ରମାଣ କରିଛନ୍। ହଁ। ଫେର ବି ପ୍ରମାଣ କରିଛନ୍ ଯେ ଅଳପ ଦିନରେ ମରଇ ଯେ ପତି ବୋଲି। ହଁ। ଯଦି ଅଧା ଦିନେ ତମର ଘଇତାନି ମରିଥିତେ, ରାଣୀ ବାଣୀ ନି ହେଇଥିତ, ହଁ। ବୋଇଲେ ଇ ଗୋବରା ଗାଁଟା ପରଛା ମୋର ବୋଲତ। ଘଇତା କାଁ କରବେ ବୋଇଲେ? କାଁ କରବେ ମୁଇଁ? ହଁ। ଦେଖ, ହଁ, ଦେଖ। ଏ ମା ଗୋ। ବନେ ଦିଅର ମାନେ ପାଇଛୁ। ଓଏ। ସବ୍ ଜାଣିଆ ମାନେ। ଆଗ ସୁରଭି ଗା ବରମଣ ବସ୍ତ୍ରାଣୀ ନନ୍। ହଁ। ଏମାନେ ଆଗ ସୁରଭି ଗାଇ ବୋଇଲେ କାଣା? ଯଦି କର୍ମ ହେଇଥିବ ମାମୁଁ, ହଁ। ଗୋ ଖର୍ଚ୍ଚିବ ଗୋମୂତ୍ରାନି କରି ଅଙ୍ଗରେ ଲେପନ କରବାର ତକ୍, ହଁ। ଅଙ୍ଗ କେତେବେଳେ ବି ସୁଧା ନାଇଁ ହୁଏ ମାମୁଁ। ହଁ, ହଁ, ହଁ। ଆଗ ସୁରଭି ଗା ବରମଣ ମୂତ୍ରାଣି ନନ୍, ହଁ। ସାତ ଥର ଅଙ୍ଗେ କଲି ଲେପନ, ହଁ, ହଁ। ମନରେ ପରତେ ନ ଆଗେ ଯେବେ ପଦ୍ମ ବଗଳ ଫାଡ଼ିବ ତେବେ, ହଁ, ହଁ। 253 ପୃଷ୍ଠା ଫାଡ଼ିବ ତହିଁରେ ଭାବ ଅର୍ଥ ପଦ ପାଇବ। ହଁ। ହେ ଜଗବନ୍ଧୁର ରଚନ, ହଁ। 7 ଦିନ ସାତ ବାର ବସି କରି, ହଁ। ହେ ପଦ କଲେ ରଞ୍ଚନ ମନୋରଞ୍ଜନ। ହେ ଚନ୍ଦନବାଟି ତାଙ୍କ ଗ୍ରାମ। ତିନିଟି ସତୀ ତାଙ୍କର 14 ଯେ ପତି। ଏ ମା ତିନିଟି ସତୀ ତାଙ୍କର 14 ଯେ ପତି। ହେ ଦ୍ରୌପଦୀ କୁନ୍ତୀ, ହେ ଦ୍ରୌପଦୀ କୁନ୍ତୀ। ଆଉ ଏକ ମନ୍ଦୋଦରୀ ସତୀ ଯେ, ଆଉ ଏକ ମନ୍ଦୋଦରୀ ସତୀ ଯେ, ଦ୍ରୌପଦୀ କୁନ୍ତୀ ହେ, ଦ୍ରୌପଦୀ କୁନ୍ତୀ। ତିନିଟି ସତୀ, ତାଙ୍କର 14 ଯେ ପତି। ହଁ, ହଁ। ଦ୍ରୌପଦୀ, କୁନ୍ତୀ ଆଉ ଏକ ମନ୍ଦୋଦରୀ ସତୀ। ହଁ, ହଁ। ଦ୍ରୌପଦୀ, କୁନ୍ତୀ ଏବଂ ମନ୍ଦୋଦରୀ, ହଁ। ଇମାନଙ୍କର ହେଲେ 14ଟା ପତି ମାମୁ। କାହାର କାହାର କେତେ କେତେଟା? ଦ୍ରୌପଦୀଙ୍କର ପାଞ୍ଚଟା, ହଁ। କୁନ୍ତୀଙ୍କର ପାଞ୍ଚଟା, ହଁ। ମନ୍ଦୋଦରୀଙ୍କର ଚାରିଟା। ହଁ। ସେମାନେ ପାଞ୍ଚ ପାଞ୍ଚଟା, ଚାରି ଚାରିଟା ଘଣ୍ଟା କରିକିରି ବି ମାମୁ, ହଁ। ପୁରାଣ ପ୍ରମାଣିତ ହେଇଛନ୍ତି ସତୀ ବୋଲିକିରି। ହଁ। ଯେ କି ସତୀ ଅନୁସାରେ, ହଁ। ଶାସ୍ତ୍ରେ ପତି କରିଥିଲେ, ହଁ। ଆଜ୍ଞା ମାନେ ସତୀ ବୋଲିକିରି କହେସନ୍। ହଁ। ଯେ କି ପାର୍ବତୀ, ହଁ। ପାର୍ବତୀ ଭଳିଆ ଲୋକ ପାଞ୍ଚ ପାଞ୍ଚଟା ଘଣ୍ଟା କରିଛନ୍। ହଁ। କିନ୍ତୁ ଲୋକେ ପାର୍ବତୀ ସତୀ କହେସନ୍। ସତୀ ବୋଲିଛନ୍। ଯେ କି ଗୋମାତା, ହଁ। ଯାର ପାଞ୍ଚଟା ଘଣ୍ଟା, ହଁ। ତାର କ୍ଷୀର ନାଇଁ ହେଲେ ଦେବାଦେବୀ ମହାପ୍ରଭୁ ମହାଦେବ ପୂଜା ନାଇଁ ହେବାର। ନାଇଁ ହେବାର। କିନ୍ତୁ ସେ ହେଲେ ସତୀ। ହଁ। ଯଦି ଆମେ ମାନେ ଗୁଟେ ଘରୁ ଯୁଡେ ଘର କରିଯିମା, ହଁ। କେତେ ଟାହି ଟାପର ଗଣବେ ଜାଣିଛନ୍ ନି? କାଁ ବୋଲବେ? ଛାଡ଼ ରେ, ଅସତୀଟା ଦୁଇ ଚାରିଟା କାଁ ଢଙ୍ଗେ ଭାଙ୍ଗି ଯାଇଛେ ଯେ, ହଁ। ତିନି ତିନିଟା ଚାରି ଚାରିଟା ଘଣ୍ଟା ଗଲାନ, ଛି ରେ ମା, ଥୁ କରବେ। ହଁ, ହଁ। କିନ୍ତୁ ଲୋକ ଶହ ଶହ ଘଣ୍ଟା କରିକିରି ବି ନନି, ହଁ। ପୁରାଣ ପ୍ରମାଣିତ ହେଇଛନ୍ ଯେ ସତୀ ବୋଲିକିରି। ତାହେଲେ ଆସିଗଲେ ଦ୍ରୌପଦୀ। ଏ ମା ଦ୍ରୌପଦୀଙ୍କ ଯୁଧିଷ୍ଠିର ଆଉ ଭୀମ ଦେବ। ଆଉ ଭୀମ ଦେବ। ଦ୍ରୌପଦୀଙ୍କ ଯୁଧିଷ୍ଠିର ଆଉ ଭୀମ ଦେବ। ଆଉ ଭୀମ ଦେବ। ଶ୍ରୀକୃଷ୍ଣ ଅର୍ଜୁନ ନକୁଳ ସହଦେବ ଯେ। ପାଞ୍ଚ ପତି ରେ ମା, ପାଞ୍ଚ ପତି। କହି କହି ଝଟତି ଯେ। ପାଞ୍ଚ ପତି ରେ ମା, ପାଞ୍ଚ ପତି। ଦ୍ରୌପଦୀଙ୍କର ପାଞ୍ଚଟା ପତି ହେଲେ ନନି। ପଞ୍ଚୁ ପାଣ୍ଡବ ପାଞ୍ଚ ଭାଇ ହେଲେ ଦ୍ରୌପଦୀଙ୍କର ପାଞ୍ଚଟା ପତି। ତାହେଲେ ଆସିଗଲେ କୁନ୍ତୀ। କୁନ୍ତୀ। ତାଙ୍କର ପାଞ୍ଚଟା ପତି ଯେ। ଆଗୋ କୁନ୍ତୀଙ୍କର ଧର୍ମ ପବନ ଇନ୍ଦ୍ର ଦେବତା। ଇନ୍ଦ୍ର ଦେବତା। କୁନ୍ତୀଙ୍କର ଧର୍ମ ପବନ ଇନ୍ଦ୍ର ଦେବତା। ଇନ୍ଦ୍ର ଦେବତା। କୁମାର ପଣ୍ଡୁ କହିତେ ଭରତା ଯେ। ପାଞ୍ଚ ପତି ଗୋ ମାମୁଁ, ପାଞ୍ଚ ପତି। ସୂର୍ଯ୍ୟ ପୁଣି ଗୁପ୍ତରେ ଅଛନ୍ତି ଯେ। ସୂର୍ଯ୍ୟ ପୁଣି ଗୁପ୍ତରେ ଅଛନ୍ତି ଯେ। ପାଞ୍ଚ ପତି ଗୋ ମାମୁଁ, ପାଞ୍ଚ ପତି। କୁନ୍ତୀଙ୍କର ପାଞ୍ଚଟା ପତି ହେଲେ, ହେଁ? ହଁ, ହଁ। ପବନ, ଏକ, ଇନ୍ଦ୍ର, ଦୁଇ, ପଣ୍ଡୁ, ତିନି, ଭରତ, ଚାରି, ଏବଂ ସୂର୍ଯ୍ୟ। ପାଞ୍ଚ। ଏଟା ହେଲେ କୁନ୍ତୀଙ୍କର ପାଞ୍ଚଟା ପତି। ହଁ, ହଁ। ଦ୍ରୌପଦୀଙ୍କର ପାଞ୍ଚଟା ଯାଇଛନ୍। ହଁ। କୁନ୍ତୀଙ୍କର ପାଞ୍ଚଟା, ପାଞ୍ଚ ପାଞ୍ଚ 10। 14ଟାରୁ ରହେଲା ମାମୁଁ। ଆଉ ଚାରିଟା ରହେଲା। ମନ୍ଦୋଦରୀଙ୍କର ଚାରିଟା ପତି। କିଏ କିଏ? ଆଗୋ ମନ୍ଦୋଦରୀଙ୍କ ମନ୍ଦର ଆଉ ବାଲି ବୀର। ଆଗୋ ଏଇଟା କାଣା 15, 16, 17 ବୋଲଛ? 15, 16, 17 ନାଇଁ କହି। 15, 16, 17 ବୋଇଲ। ଆଜ୍ଞା ମାନେ ସମସ୍ତେ ଶୁଣୁଛନ୍। ହଁ। ମନ୍ଦୋଦରୀଙ୍କ ମନ୍ଦର ବଇନି। ବୋଇଲେ? ମନ୍ଦର ପର୍ବତ ବି ଜଣେ ହେ ମନ୍ଦୋଦରୀଙ୍କ ସ୍ୱାମୀ। ହଁ। କାଣା ଡଙ୍ଗର ପାହାଡ଼ ଯେ ତାର ଜୀବନ ନାଇଁ ବୋଲଛ? ନାଇଁ, ନାଇଁ, ହେ ଡଙ୍ଗର ପର୍ବତ ମାନଙ୍କର ବି ଜୀବନ ଅଛେ। ଡଙ୍ଗର ପର୍ବତ ମାନଙ୍କର ଜୀବନ ନାଇଁ ନ। ନାଇଁ ନ। ପାର୍ବତୀ କେନୁ ଜନ୍ମ ନେଇଥିଲେ? ପାର୍ବତୀ ଗୁଟେ ପର୍ବତରୁ। ପାର୍ବତୀ ଗୁଟେ ପର୍ବତରୁ ଜନ୍ମ ନେଇଥିଲେ। ହଁ, ହଁ। ହେ ପର୍ବତର ଜୀବ ଥିଲେ, ପାର୍ବତୀ ଜନ୍ମ ନେଇ ପାରଲେ। ହଁ। ଆଉ ମନ୍ଦୋଦରୀଙ୍କ ସ୍ୱାମୀ ଗୁଟେ ମନ୍ଦର ପର୍ବତ ବୋଲି ଯେ, ହଁ। ଜୀବନ ନାଇଁ ନ ବୋଲିକିରି କହୁଛ। ହଏ, ହଏ। ହେଁ? ହଁ। ମାମୁଁ, ହଁ। ପୁରାଣ ପ୍ରମାଣ ଦଉଛେ। ହଁ। ମୁଇଁ ନି କହବାର୍, ଆଜ୍ଞା ମାନେ ନି କହବାର୍। ହଁ, ହଁ। କାର୍ତ୍ତିକ ମହାତ୍ମା ଚାଲିଛେ। ହଁ, ହଁ। କାର୍ତ୍ତିକ ମହାତ୍ମା ପୁରାଣ ବସେଇଛନ୍। ହଁ। ଆଜ୍ଞା ମାନେ ପୁରାଣ ବସେଇଛନ୍, ଇ ଜାଗା ନିଶ୍ଚିତ ଭାବରେ ଜାଣିଥିବେ। ହଁ। ପୁରାଣ କେଁ ବୋଲି କହୁଛେ? କାଁ ବୋଲୁଛେ? ଆଗୋ ନାମ ବ୍ରହ୍ମ, ନାମ ବ୍ରହ୍ମ, ନାମ ବ୍ରହ୍ମ ସାର, ନାମ ବ୍ରହ୍ମ ବିନୁ ପାର୍ଥ ନାହିଁ ଅନ୍ୟ କାର। ନାମ ବ୍ରହ୍ମ, ନାମ ବ୍ରହ୍ମ। ହଁ। ଜୀବ ଜଗତରେ ଯେତେ ବି ନାମଧାରୀ ଅଛନ୍, ହଁ। ସମସ୍ତଙ୍କର ଗୁଟେ ଗୁଟେ ଜୀବ ଅଛେ। ହଁ। ଆଉ ତାଙ୍କୁ ସେବା କଲେ ଲାଭ ପାଇବ। ହଏ, ହଏ। ଦେବତା ଗୁଡ଼ିକେ ଯିବ, 10 ପଟ ବୁକା ବଲି ଦେଇଦେବ। ହଁ, ହଁ। ମୋର ମନସ୍କାମନା ପୂର୍ଣ୍ଣ କର ପ୍ରଭୁ ବୋଲେ ନାଇଁ କରନ୍। ନାଇଁ କରନ୍। ନର ଦେହୀ ନାରାୟଣ। ହଁ। ଆଜି ଆମେ ଏଇ ଗାଁକେ ଡନ୍ ନାଚି ଆସିଛୁଁ। ହଏ, ହଏ। ଯେତେବେଲେ କାଲି ସତୀଘାଟ ଯିମା, ହଁ। ସତୀଘାଟର ଲୋକ କାଁ ବୋଲବେ ଜାନିଛ? କାଁ ବୋଲବେ? କେନ୍ ଗାଁ ଡନ୍ ମାତି ଯାଇଥିଲ ବୋ ପିଲେ ବୋଲବେ। ହଁ। ଗୋବରା ବୋଲମା। ଗୋବରା ବୋଲବ ତ? ହଁ। କେତେ ଟଙ୍କା ଆନଲ ଗୋ ବୋଲବେ। ହତ୍ ମା ତୋର ମୁମଚା। ତ କାଁ ବୋଲବେ ସେନେ ହେଲେ ଗୋ? କେତେ ଟଙ୍କା ଆନଲ ବୋଲବେ କାଁ ଗୋ? ହଁ। ଯଦି ଗୋବରା ଡନ୍ ମାତି ଯାଇଥିଲ ପିଲେ, ହଁ। ଗୋବରା ଗାଁର ପରିବେଶ କେନ୍ତା? ହଁ। କେନ୍ ଗାଁ ପାଖେ ଅଛେ? ହଁ। ସେ ଗାଁର ଚାଲିଚଲନ କେନ୍ତା? ହଁ। ତମକୁ ମାନ ସମ୍ମାନ ଦେଇକିରି ବଟାଲେ, ହଁ। ନା ଅସମ୍ମାନ କରିକିରି ବଟାଲେ? ଆଚ୍ଛା। ଇ କଥା ପଡବା। ହଁ, ହଁ, ହଁ। ଯଦି ଆଜ୍ଞା ମାନେ ଆମର ସାଙ୍ଗେ ସୁସମ୍ପର୍କ ରଖିଥିବେ, ହଏ, ହଏ। ଆମକୁ ଉତ୍ତମ ବ୍ୟବହାର ଦେଇଥିବେ, ହଁ। ସତୀଘାଟକେ ଗଲେ କାଁ ବୋଲମା? କାଁ ବୋଲମା? ଗୋବରାରେ ପଣ୍ଡିତ ଆଜ୍ଞା ମାନେ ଅଛନ୍, ଶିକ୍ଷିତ ମା ଭଉଣୀ ମାନେ ଅଛନ୍, ହଏ। ଶିକ୍ଷିତ ବ୍ୟବହାର, ଶିକ୍ଷିତ ଶିକ୍ଷା ଜାଣିଛନ୍, ହଁ, ହଁ। ଉତ୍ତମ ଶିକ୍ଷା ଜାଣିଛନ୍ ବୋଲମା। ହଁ। ଇ ଜାଗାରେ ଯଦି ଆଜ୍ଞା ମାନେ ଆମକୁ ବ୍ୟବହାର ନାଇଁ ଦେଲେ, ହଁ। କିମ୍ବା ସୁସମ୍ପର୍କ ନାଇଁ ରଖିଲେ, ନାଇଁ ରଖିଲେ। କାଁ ବୋଲମା ଜାଣିଛ ତ? କାଁ ବୋଲମା? ଛାଡ଼ ବୋ, 20-25 ହଜାର ଦେଇକିରି ଡନ୍ ନଚାଲେ କାଁ ଥି ଲାଗବା? କାଁ ଥି ଲାଗବା? କାର୍ତ୍ତିକ 5 ଦିନ ପଚକ ଗାଧଲେ କାଁ ଥି ଲାଗବା? ହଁ। କାର୍ତ୍ତିକ ପଚକ ଯେନ୍ ବୋଲସନ୍ ମାମୁ, ହଁ। ଯେନ୍ 5 ଦିନ ଆଜ୍ଞା ମାନେ ଗାଧୁଛନ୍, ହଁ, ହଁ। କାରଣ କାଣା ଯେ ଗାଧୁଛନ୍? ଗାଧୁଛନ୍ ତ ହେନ୍ତା ବୁଆ। ନାଇଁ କାଁ ଗୋ? ନାଇଁ, ନାଇଁ। ହଁ? ଏତେ ଶୀତ ଜାଡ଼ା 3-4 ବଜେ ଯାଇକରି ଗାଧବାର ଦରକାର କାଣା ଅଛେ? ଦରକାର ତ ନାଇଁ ନା। ହେ ବେଲାକେ ବି ତ ଆମେ ଗାଧି କରି ପୂଜା ପାଠ କଲେ ଚଲତା। ଭଲ୍ କାମ କରବାର ଥିବା। ହେଲା ଯେ 5 ଦିନଟା, ହାଁ? କାମ କରବାର ଥିବା ତାକର। କାମ କରବାର ଥିବା। ହଏ। ମାମୁ, ଖାଲି ପଚକ ଗାଧି ଦେଲେ 5 ଦିନ ହେଇପାରେ? ହଁ। ପଞ୍ଚକ। ହଁ। ପଞ୍ଚକ। ପଞ୍ଚକ ଅର୍ଥାତ୍ ହେଲା କାଣା? ପାଞ୍ଚଟା କ। ହଁ। ପଞ୍ଚକ ଅର୍ଥାତ୍ ହେଲା ପାଞ୍ଚଟା କ। ହଁ, ହଁ। କେନ୍ କରେ କାଣା? କେନ୍ କରେ କାଣା? ଇ ଯେନ୍ 5 ଦିନକେ ପାଞ୍ଚଟା କ ବନେଇଛେ, ହଁ, ହଁ। ଇ କେନ୍ କରେ କାଣା ହେସି ଇଟା? ହଁ, ଇଟା ବି କହବାକେ ପଡବା। ପଞ୍ଚକ ଅର୍ଥାତ୍। ହଁ, ହଁ। ପ୍ରଥମ କ ହଉଛେ ମାମୁ, ହଁ। କାମନା। ହଁ। ଆମେ ଗୁଟେ ପୂଜାଟେ କରବା ଲାଗି ଯାଉଛୁ କିବା, ହଁ। ମାନେ ଗୁଟେ ଯାତ୍ରାଟେ କରବା ଲାଗି ଯାଉଛୁ, ହଁ। କି ମହାଦେବ ମହାପ୍ରଭୁଟେ କରବା ଲାଗି ଯାଉଛୁ, ହଁ। ପହେଲେ ମନେ କାମନା କରସୁଁ, ହଁ। ଯେ ପ୍ରଭୁ, ମୁଇଁ ତୋର ପୂଜା କରବା ଲାଗି ଯାଉଛେ, ହଁ, ହଁ। ମତେ ସ୍ମରଣ ଶକ୍ତି ଦେ, ହଁ। ତୋର ଲୀଳାଟା ମୋର ଉପରେ ଦେଇଦେ। ହଁ। ମାନେ ତୋର ଲୀଳାଟା ମତେ ଏତେ ଆକର୍ଷଣ କରୁଛେ, ହଁ। ମୁଇଁ ଇନୁ ଇଆଡ଼କେ ତୋର ପୂଜା କରମି। ଆଚ୍ଛା, ଆଚ୍ଛା। କିଏ ଯେ ବୋଲୁଛେ ନାଇଁ, ମୋର ପୁଅ ଚାକିରି ପାଉ ବୋଲି ଗାଧୁଛେ। ହଁ। କିଏ ଯେ ବୋଲୁଛେ ମୁଇଁ ଦୁଇ ବିଲ୍ଡିଂ ଘର ବନାସି ବୋଲି ଗାଧୁଛେ। କିଏ ଯେ ମଦ ମିଲବା ବୋଇଲେ ବୋଲୁଛେ। କିଏ ଯେ ମଦ ଲାଗିବି। ହଁ। କିନ୍ତୁ ପ୍ରଥମ କଥା ହଉଛେ କାମନା। କାମନା। ମନସ୍କାମନା କରବାରଟା ନିଜର ଶରୀରରେ ଗୁଟେ, ଏଇଟା ପ୍ରଥମ କ। ହଁ, ହଁ। ଦ୍ୱିତୀୟ କ କାଣା ହଉଛେ ମାମୁ? କାଣା? ଦ୍ୱିତୀୟ କଟା ହଉଛେ, ହଁ। ମାମୁ। ବୁଝାମା ଆଜ୍ଞା, ବୁଝାମା। ଠିକ୍ ଅଛେ। କାମନା ପୂର୍ଣ୍ଣ ହେଲା ଦେଖମା। ହରି ବୋଲ। ମାନେ 20 କୋଟି ଭାରତୀୟ ମୁଦ୍ରା ଅର୍ପଣ କରିଛନ୍ତି ବୋଲା ଦେଖମା। ହରି ବୋଲ। ଭଲ ପ୍ରେମ ସେ ଦେଖମା। ହରି ବୋଲ। ଆମର ହାତେ ଯେନ୍ ପାଞ୍ଚଟା ଆଙ୍ଗୁଠି ଅଛେ, ହଁ। କେନ୍ କେନ୍ ଆଙ୍ଗୁଠିରେ କିଏ କିଏ ଅଛନ୍ କାଣା ଇଟା? ହଁ। କହେମା, ନିଶ୍ଚିତ ଭାବରେ କହେମା। ହଁ। ମାମୁ, ହଁ। ତ ପ୍ରଥମ କ ହଉଛେ ମନସ୍କାମନା, କାମନା। ହଁ। ଦ୍ୱିତୀୟ କ କାଣା ହଉଛେ? କାଣା? କ୍ରୋଧ। ହଁ। ହେ ପ୍ରଭୁ, ହଁ। ମୁଇଁ ତୁମର ପୂଜା କରବା ଲାଗି ଯାଉଛେଁ, ହଁ। ତୁମର ସେବା କରବା ଲାଗି ଯାଉଛେଁ, ହଏ, ହଏ। କୌଣସି ପ୍ରକାର କ୍ରୋଧ ମୋର ଶରୀରେ ନାଇଁ ଦିଅ। ହଏ, ହଏ। ମୋର ବିବେକ ଟାକେ କୌଣସି କ୍ରୋଧ ନାଇଁ ପହୁଞ୍ଚ, ହଏ। ମୋର ଶରୀରେ କୌଣସି କ୍ରୋଧ ନାଇଁ ଥାଉ। ହଏ। ଆଉ ତୁମର ପୂଜାଟାକେ କର। ହଁ, ହଁ। ତୃତୀୟ ନମ୍ବର କ ହଉଛେ କାଣା ମାମୁ? କାଣା? ଆଁ? କାଣା? କପଟ। ହଁ। କାର କୂଟ କପଟ ମୋର ଶରୀରକେ ନାଇଁ ଆସୁ। ହଁ। ମୋର ମନେ ମୁଇଁ କାର କୂଟ କପଟ ନାଇଁ ଭାବସି। ହଏ, ହଏ। କେବଳ ତମକେ ସ୍ମରଣା କରିକିରି ମୋର ପୂଜା। ଆଚ୍ଛା, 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 ଆଚ୍ଛା। ଚତୁର୍ଥ କ କାଣା ମାମୁ? କାଣା? କଲହ। ହଁ। କାର ସାଙ୍ଗେ ଗାଲି ଝଗର, ଗାଲି ଗୁଲମାଲ, ମାର ମର୍ଦନ, କଲହ ନାଇଁ ହୋ। ନାଇଁ ହୋ। 5 ନମ୍ବର କ? 5 ନମ୍ବର। କଲଙ୍କ। ହଁ। ମୋର ଦେହେ କୌଣସି ପ୍ରକାର କଲଙ୍କ ନାଇଁ ଲାଗୁ ପ୍ରଭୁ। ହଏ, ହଏ। କେବଳ ତମର ଲୀଳାଟା ଲାଗିଥାଉ, ହଁ। ଯେ ତମର ସେବା କରିକିରି ମୋର ଦିନ ଯାଉ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ମନ୍ଦୋଦରୀଙ୍କ ମନ୍ଦର, ଆଇ ବାଲି ବୀର। ଆଉ ବାଲି ବୀର। ରାବଣ ଯେ ବିଭୀଷଣ, ଲଙ୍କାର ଈଶ୍ୱର ଯେ। ପାଞ୍ଚ ପତି ଗମା, ଚାରି ପତି। ବୁଝାଇ କହିଲି ଛୋଟ ଯେ। ଚାରି। ପାଞ୍ଚଟା ଆଙ୍ଗୁଠିରେ, ହଁ, ହଁ। ହାତେ ଯେନ୍ ଅଛି କାଣା କାଣା ଇଟା? ବାସ୍, ବାସ୍, ଯେନ୍ ଆଙ୍ଗୁଠିରେ କିଏ ଥିଲା ନା କାଣା? ହଁ, ହଁ। ମାମୁ, ମାନେ ପଞ୍ଚୁ ପାଣ୍ଡବ, ହଁ। ପାଞ୍ଚି ଭାଇକେ, ହଁ। ବୁଝେଇଛନ୍ ପାଞ୍ଚଟା ଆଙ୍ଗୁଠିରେ। ହଁ। ଯେନ୍ ଆଙ୍ଗୁଠିରେ କିଏ ଅଛନ୍? କିଏ ଅଛନ୍? ମାମୁ, ହଁ। ମାନେ ସହଦେବ। ହଁ। ଜାନିଛ ସହଦେବ? ହଁ। ସେ କାର ସାଙ୍ଗେ ଗାଲି ଝଗର ସେ କିଛି ନାଇଁ ଜାନନ୍। ନାଇଁ ଜାନନ୍। ସେ କେବଲ ଲୋକର ଭଲ ଚାହୁଁଥିସନ୍। ହଁ, ହଁ। ସବୁବେଲେ, ହଁ। ମାନେ ସିଧା ସାଧାରଣ ରହେସନ୍। ଆଚ୍ଛା, ଆଚ୍ଛା। ସହଦେବ ହଉଛନ୍ ମାମୁ, ହଁ। ଆମର ଜ୍ୟେଷ୍ଠ ଆଙ୍ଗୁଠି। ବାସ୍, ବାସ୍। ହଁ, ମାମୁ, ଇଟା ହଉଛନ୍ ସହଦେବ। ହଁ। ନକୁଲ। ହଁ। ମାମୁଁ। ନକୁଲ ବୋଲେ କେନ୍ଟା? କେନ୍ଟା? ଯାର କୁଲ ଗୋତ୍ର ନାହିଁ। ଓହୋ। ହଁ, ହଁ। ଇଟା ଅଛେ ନକୁଲ। ନକୁଲ। ମାମୁଁ, ତ ଇନ ସହଦେବ ରହେଲେ, ହଁ। ଇନ ରହେଲେ ଭୀମ। ବେଶ। ମାମୁଁ, ଭୀମ ଆସଲେ 2 ନମ୍ବରରେ। ହଁ, ହଁ। ଆମେ ଭୀମ ଦେଖବ ପଞ୍ଚ ପାଣ୍ଡବ ଭିତରେ, ହଁ। ସେ ଖାଲି ଲୋକନ ମାର ଧର ଗାଲି ଝୁକରି ଟେକା। ହଁ, ତାନ ମରା କୁଟା ଚାଲିଥିସି। ହଁ। ଆମେ ବି ଦେଖବ ଏନ୍ତା କାର ସାଙ୍ଗେ ଯଦି ଲାଗେ ନା। ହଁ। ଏ, କାଣା ବୋଲଛୁ ଭାଇ? ହଁ। ଆରେ ହଉଛୁ ବେ। ଇ ପହଲା ମତେ ଛାଡ଼େ ନି ଜାନିଛି କି ନି? ହଁ। ମାରିଦେବି ବେ। ମାରିଦେବି ରେ ଅସୁର, ଇଟା, ହଁ, ଏ କଥା। ହଁ। ଭୀମର ପ୍ରକୃତି ଇଟା। ହଁ। ଇଟା ହଉଛେ ଭୀମ। ହଁ। ଇଟା ହଉଛେ ନକୁଲ। ହଁ। ଏନ୍ତା କରି ଇଟା ପାସି ଆଙ୍ଗୁଠା ପାସି ବି ଅଛନ୍। ହଁ। ଆକେ ଛାଡ଼ି ଦଉ, ସମୟ ବି ହଉଛେ। ହଁ। ପାଞ୍ଚଟା ପଞ୍ଚ ପାଣ୍ଡବକେ ପାଞ୍ଚଟା ଆଙ୍ଗୁଠି। ହଁ, ହଁ, ହଁ। ଏ ମାମୁଁ, ତ ଯାହା ହେଇଗଲା, ହେଇଗଲା, ଗୋରକେ କୃଷ୍ଣା ପାଇଗଲା। ହଁ। ଆମର ଲୀଳା ଉତ୍ସବେ ଯିମା ଚାଲ ସିନେ। ନାଇଁ, ନାଇଁ, ଅଛେ ତାଲି। କାଣା ଅଛେ ତାଲି? ମା ରାଧା ରାଧିକା କାହିଁ ଗଲା? ଇଏ କାଣା ବୋଇଲ? ରାଧା ରାଧିକା। ହଏ ଲୋ, ରାଧା ରାଧିକା କେନ୍ତା କରି ହେଇଥିଲା? ହଏ, ହଏ। ରସିକ ଆଜ୍ଞା ମିକ୍ସଚର। କାଁ ବୋଇଲେ? ବାଡ଼ି ବୁଝଉଥିଲେ ଯେ ଆଜ୍ଞା। ଠିକ୍ ଅଛି, ଠିକ୍ ଅଛି। ତ ହଁ, ଆଗ ତମର ରାଧା ରାଧିକା ଟିକେ କହବାର୍ ପଡବା। ଆଜ୍ଞା ମାନେ ଇଚ୍ଛୁକ ଅଛନ୍ କହେମା। ହଁ। ଯିବାର କଥା ବି ନି ହେଲେ ଟାଇମ୍ ବି ହଉଛେ, ସବ୍ ଇଚ୍ଛୁକ ଅଛେ ମାନେ କହିକରି ଯାଅ। ହଁ। ତ ରସିକ ଆଜ୍ଞା ଯେତେବେଲେ ମିକ୍ସଚର ଡଣ୍ଡ କ୍ୟାସେଟ କରିଛନ୍। ହଏ, ହଏ। ରସିକ ଆଜ୍ଞା ମିକ୍ସଚର ଡଣ୍ଡ କ୍ୟାସେଟରେ ଗାଇଛନ୍। କାଁ ବୋଲିକିରି? କେନ୍ତା କରି ରାଧା ହେଇଥିଲା। ହଁ। ଆର୍ କେନ୍ତା କରି ରାଧିକା ହେଇଥିଲା। ହଁ, ହଁ। ଆଗ ସେଟା କ୍ୟାସେଟ କରିଛନ୍, ଟିକେ ଛୋଟ ପଟରେ ପଳେଇ ଯାଇଛେ। ସତ ବୋଲେ। ଏକ୍ଚୁଆଲି କହବାକେ ପଡବା। ତ ରାଧା ରାଧିକା କହେଲେ ଘରକେ ଯିମା। ହଏ, ହଏ। ଏ ତ୍ରିବିଧିର ନାମ ଶୁଣ ମୋର ଲୋ। ଗେଲେ ମୋର ସୁନା ନଣନ୍ଦ, ସୁନା ନଣନ୍ଦ। ତ୍ରିବିଧିର ନାମ ଶୁଣ ମୋର ଲୋ। ଗେଲେ ମୋର ସୁନା ନଣନ୍ଦ, ସୁନା ନଣନ୍ଦ। ଅକ୍ଷରୁ ରଶ୍ମି ରସ, ରସରୁ ଅଧିକ ଚାଷ, ରସରୁ ହେଲା ଅଧିକା, ତେଣୁ ମୋର ନାମ ରାଧିକା। ପଦ୍ମବନେ ଦେଖ ନନି, ପଦ୍ମବନେ ଦେଖ ନନି, ଜନମ ମୋହର ଲୋ। ରା ଅକ୍ଷରୁ ରଶ୍ମି ରସ, ରସରୁ ଅଧିକ ଚାଷ। ହଁ। ରସରୁ ହେଲା ଅଧିକା, ତେଣୁ ମୋର ନାମ ରାଧିକା। ହଏ, ହଏ। ନନି, ହଁ। ଆଜ୍ଞା ମାନେ ସମସ୍ତେ ଜାଣିଛନ୍। ହଁ, ହଁ। ଯେ ମୁଇଁ ଏବେ ଆଗରୁ କହୁଥିନି। ହଁ। ଜାନି ଜାନି କରି ହେନ୍ତା କରବ, ହେନ୍ତା, ହେନ୍ତା ଜାନୁଛ ତୁମେ କେନ୍? ତ କାଣା କରିଥିଲେ ନନି? କାଣା କରିଥିଲେ? ମାନେ ନାରଦ ମତେ ରାଧା ବୋଲିକିରି ନାଁ ଦେଇଥିଲେ ବୋଲୁଥିଲେ। ହଁ, ହଁ। ତ ରାଧାର ମାନେ ରୂପରେଖ କାଣା ଦିଶୁଥିଲା, ହଁ, ହଁ। ଯେ ଫେର ରାଧିକା ହେଇଗଲା। ହଁ, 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 ହଁ। ଆଁ? ହଁ। ରାଧା ତ ରାଧା। ହଏ। ତ କାଣା ଗୁଟେ ତାର ପ୍ରକୃତି ବାହାରଲା, ହଏ। ଯେ ଲୋକେ ରାଧିକା ବୋଲିକିରି କହିଲେ। ହଁ, ହଁ। ରାଧା ଖାଲି ହେବାର କଥା। ରା ଅକ୍ଷରେ ରଶ୍ମି ରସ, ରସରେ ଅଧିକ ତ୍ରାସ, ରସରେ ରାଧିକା, ହେଁ? ହଁ। ତେଣୁ ମୋ ନାମ ରାଧିକା। ରାଧିକା। ର ବୋଲନ୍ତେ ସୁନା। ରଶ୍ମି ବୋଲନ୍ତେ ସୂର୍ଯ୍ୟ। ରସ ବୋଲନ୍ତେ ଅଗ୍ନି। ଅଗ୍ନି। ସୁନା, ସୂର୍ଯ୍ୟ, ଅଗ୍ନିରେ ଯେତେବେଲେ ରାଧା ଅଧିକା ପସନ୍ଦ ଦିଶଲେ, ହଁ, ହଁ। ଦୁର୍ବାସା ଋଷି କାଏଁ ବୋଇଲେ? କାଁ ବୋଇଲେ? ୱା, କାଏଁ ଜନା ଜାନଲେ ନାରଦ, ଦେଖ ତ ଏଇ ଟିକେ ରାଧା ବୋଲି ନାଁ ଦେଲେ। ହଁ। ଦେଖଲା ବେଲେ ସୁନାରୁ ବି ଅଧିକା ପସନ୍ଦ ଦିଶଛେ। ହଁ, ହଁ। ସୂର୍ଯ୍ୟକେ ବି ଦେଖଲେ ସୂର୍ଯ୍ୟରୁ ଅଧିକା ପସନ୍ଦ ଦିଶଛେ। ହଁ, ହଁ। ଯଦି ଅଗ୍ନିକେ ଦେଖମା, ଅଗ୍ନିରୁ ବି ଅଧିକା ପସନ୍ଦ ଦିଶଛେ। ହଁ। ବୋଇଲେ ରାଧା ନାଁଟା ସୁନ୍ଦର ନାଇଁ ଦିଶଲା ବୋଇଲେ। ଦିଶଲା ବୋଇଲେ। ଆଉ ଦୁର୍ବାସା ଋଷି କାଏଁ କରିଥିଲେ? କାଏଁ କରିଥିଲେ? ରାଧିକା ବୋଲି କା ଅକ୍ଷରଟେ ଲଗେଇ ଦେଇଥିଲେ। ହଁ, ହଁ। ହେଲେ ମୋର ରିଏଲ ନାଁ ହଉଛେ ମାମୁଁ। ହଁ। ରାଧା ମାମୁଁ। ଆଗ ରା କା ଧା କେ କିଏ କିଏ ଜପିଥିଲେ? ଆଗ ରା ଅକ୍ଷରକୁ କୁଣ। ହେ ମାମୁଁ, ସେ ଭୂଷଣ୍ଡ କାକ ଜାଣ। ଆହା, ସେ ଭୂଷଣ୍ଡ କାକ ଜାଣ। ରା ପଦ ଜପି ହୋଇଲ ଅମର। ରା ପଦ ଜପି ହୋଇଲ ଅମର। ସୁଜ୍ଞାନୀ ନର ଗାଏ ମୋର କଥାକେ ହେତୁ କର। ଛୋଟକେ ଭୂଷଣ୍ଡ କାଁ କରିଥିଲେ? କାଁ କରିଥିଲେ? ରା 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 ଜପି ଜପି କରି ନନି। ହଁ, ହଁ। ସେମାନେ ଅମର ବର ପାଇ ଯାଇଥିଲେ ନନି। ଆରେ ଧା କେ ଧେଇଥିଲେ? ଧା କେ ଧେଇଥିଲେ? ହଁ, ହଁ। ଏମା ଧା ଅକ୍ଷରକୁ ଧ୍ୟାଇ ନନି ଲୋ ଧ୍ୟାନ କଲେ ଗୋପ ଗୋଇ। ଆହା, ଧ୍ୟାନ କଲେ ଗୋପ ଗୋଇ। ଆଗୋ ମୁନିମାନେ ଧ୍ୟାଉଛନ୍ତି ନାମକୁ ମୋହର। ଏ ଯୋଗୀମାନେ ଧ୍ୟାଉଛନ୍ତି ନାମକୁ ମୋହର। ସୁଜ୍ଞାନୀ ନର ଆମର କଥାକେ ହେତୁ କର। ହେଲା ମାମୁଁ। କାଣା କେ ହେଲା? କାଣା ନାଇଁ ହେଲା? ଆଗୋ ରାଧା ନନା କହେଲା ଯେ ଭାଗବତରେ ନାଇଁ ରହେଲା। କିଏ କହେଲା ରାଧା ନନା ଭାଗବତରେ ନାଇଁ ନ ବୋଲିକରି? ଆମେ କହୁଛୁ ନାଇଁ ନ। ଭାଗବତ ପଢିକରି କହୁଛ ନା ପଣ୍ଡିତ ଆଜ୍ଞା ମାନଙ୍କନୁ ଶୁନିକରି କହୁଛ ନାଇଁ ନ ବୋଲିକରି? ଆରେ ପଢିକରି ବି କହୁଛୁ, ଲୋକନୁ ଶୁନିକରି ବି କହୁଛୁ ଯେ ରାଧା ନନା ଭାଗବତରେ ନାଇଁ ନ। ଭାଗବତକେ ମୁଇଁ ନିଜେ ପଢିଛେଁ ମାମୁଁ। ହଁ, ହଁ। ଆଜ୍ଞା ମାନଙ୍କରନୁ, ପଣ୍ଡିତ ଆଜ୍ଞା ମାନଙ୍କରନୁ ଶୁନିଛେଁ। ହଁ। ଯେ ଭାଗବତରେ ରାଧା ନାଁ ଅଛେ ମାମୁଁ। ଆମେ କହୁଛୁ ନାଇଁ ନ। ଆଚ୍ଛା, ଯଦି ବାହାରି ଯା, ତୁମେ ଢୁଲେ ଲାଗବ କେଁ? ନାଇଁ, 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 ଢୋଲ ମର୍ଦଲ କାହାକେ ନାଇଁ ଦିଆ ତମେ? ହେ ଢୋଲ ମର୍ଦଲ ନାଇଁ କହେବାର୍। ହଁ। ମୋର୍ ପ୍ରଶ୍ନର ଗୁଟେ ପଏଣ୍ଟ ଉଧାର ଲାଗବ କେଁ ବୋଲଛେଁ। ଓହୋ, ଦେଖବାର୍ ଚେଷ୍ଟା କର୍ମା। ତମେ ଭାଗବତ ପଢିଛ ଯେ ଭାଗବତରେ ରାଧା ନାଁଟା ନାଇଁ ନ? ନାଇଁ ନ। ବୋଇଲେ ମୁଇଁ ପଢି ଦଉଛେଁ, ଶୁନୁଥ, ହଁ। ଯେ ଭାଗବତରେ ରାଧା ନାଁ ଅଛେ କି ନାଇଁ ନ ଯେ। ହଁ, ହଁ, ହଁ। ଆଗୋ ଗୋବିନ୍ଦ, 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 ପଦୁ ବୋଲଇ ମକରନ୍ଦ। ସେ ମକରନ୍ଦ ପାନ କରି ହେଲେ ତରିବେ ନାରୀ। ସେ ବ୍ରଜ ନାରୀଙ୍କ ପଜରେ ଚିତ୍ତ ମୋ ଥାଉ ନିରନ୍ତରେ। ମୋ ଚିତ୍ତ ନିରନ୍ତରେ ଥାଉ। ହାୟ କୃଷ୍ଣ ବୋଲି ଜୀବ ଯାଉ। ହାୟ କୃଷ୍ଣ ବୋଲି ଯାଉ ଜୀବ। ମତେ ଉଦ୍ଧର ରାଧା। ବେଟି ବାଟେ ବାଟେ ଖଟ ପକାସି, ବାଟେ ବାଟେ। ଓଏ, ବାଟେ ବାଟେ ଖଟ ପକାଲେ କାଁ ହେଲା? କାଁ ହେଇଗଲା? ତାର ଖଟ ମଚୁଆ ଆମର ଆଠୁ ଦି ପାଲା କାଜେ। ଓଏ, ପାଇଦେଲା ଏ ଆଠୁ ନ କାଁ ହେଇଗଲା? କାଁ ହେଇଗଲା? କିର୍ହାଲା ବାବୁର ହେଇଗଲା। କିରେ ଯୋ ଫକ୍ ଫକ୍ ଛିଡ଼ି ଯୋ। ଓଏ। ମାମୁଁ, ହାୟ କୃଷ୍ଣ ବୋଲି ଯାଉ ଜୀବ, ହଁ, ହଁ। ମତେ ଉଦ୍ଧର ରାଧା ଧବ। ହଏ, ହଏ। ଭାଗବତରେ ରାଧା ନାଁ ବାହାରଲା କି ନି ବାହାରଲା? ଆଗୋ ରାଧା ଧବ ଯେନ୍ଟା ହଉଛେ ନା ଭଗବାନଙ୍କର ନାଁ। ଓ, ଏଟା ଭଗବାନଙ୍କର ନାଁ। ଦ୍ୱାଦଶ ସ୍କନ୍ଧ ଭାଗବତ ତହିଁରେ ରାଧା ନାମ ଗୁପ୍ତ। ପ୍ରଥମ ଖଣ୍ଡ ଭାଗବତରୁ ନେଇକରି ଏକାଦଶ ଖଣ୍ଡ ଭାଗବତରେ ରାଧା ନାଁ ରହେଲା। ହଁ, ହଁ। ଦ୍ୱାଦଶ ଖଣ୍ଡ ଭାଗବତରେ କାଁ ଯେ ରାଧା ନାଁ ନାଇଁ ରହେଲା? ହଁ, ହଁ। ଏ ମା ପାର୍ବତୀକୁ ପଞ୍ଚାନନ। ଏ ନନି କହୁଥିଲେ ବ୍ରହ୍ମ ଜ୍ଞାନ, ଆହା କହୁଥିଲେ ବ୍ରହ୍ମ ଜ୍ଞାନ। ଆଗୋ ଦେଖ ଶୁଣି ପାର୍ବତୀ, ଏ ନନି ଶୁକ ପକ୍ଷୀ ଉଠେ ଚେତି। ଆହା ଶୁକ ପକ୍ଷୀ ଉଠେ ଚେତି। ଏ ମା ଅଧାରୁ ଯେ ଅଧା ହେଲା। ତେଣୁ ରାଧା କୃଷ୍ଣ ଲୀଳା। ଆହା ତେଣୁ ରାଧା କୃଷ୍ଣ ଲୀଳା। ଆଗୋ ଅଧା ହେଲା ଭାଗବତ। ଏ ମୁହେନ ଅଧା ହରି ବଂଶ ଗ୍ରନ୍ଥ। ଆହା ଅଧା ହରି ବଂଶ ଗ୍ରନ୍ଥ। ହରି ରାଧା ନାମ ନାହିଁ ଭାଗବତର। କାଏଁଥିର୍ ଲାଗି ନି ରହେଲା? କାଏଁଥିର୍ ଲାଗି ନି ରହେଲା? ହଁ, ହଁ। ଯେତେବେଲେ କାମର ବନରେ ଶିବ ପାର୍ବତୀକେ କଲ୍ କରିକିରି ବ୍ରହ୍ମଜ୍ଞାନ କହେଲେ, ହଁ, ହଁ। ବ୍ରହ୍ମଜ୍ଞାନ କହେଲେ, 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 ହଁ। ପାର୍ବତୀ ଶୁନଲେ, ଶୁନଲେ, ଶୁନଲେ। ହଁ। ଯେତେବେଲେ ବ୍ରହ୍ମଜ୍ଞାନଟା ଅଧା ହେଇଯାଇଛେ, ହଁ। ଅଧା ବ୍ରହ୍ମଜ୍ଞାନ ଶୁନିକିରି ପାର୍ବତୀ ଶୁଇ ପଡ଼ିଛନ୍। ସେଟା କେନ୍ ଭାଗ? ସେଇ ଭାଗ, ହଁ। ମାନେ ପ୍ରେମ ଭାଗ, ସେ ଭାଗଟି ହଉଛେ ଭାଗବତ। ହଁ। ଶିବ ନାଇଁ ଜାନବାରେ ମୋର୍ ପାର୍ବତୀ ଶୁଇ ପଡ଼ିଲେନ ବୋଲିକିରି। ହଁ, ହଁ। ମାନେ ଆଉ ଅଧିକ ଯେତେବେଲେ କହିଛନ୍, ହଁ। ତାହାକେ ଶୁକ ପକ୍ଷୀ ଉଠିକିରି ଶ୍ରବଣ କରିଛନ୍। ସେଟା କେନ୍ ଭାଗ? ପ୍ରେମ ଭାଗ, ଲୀଳା ଭାଗ, ସେ ଭାଗଟା ହଉଛେ ହରିବଂଶ। ହଁ, ହଁ। ଆଉ ରାଧା କୃଷ୍ଣ ଏଟା ହରିବଂଶକେ ଯାଇଥିଲା। ନାଇଁ, ନାଇଁ, ହେନ୍ତା ନାଇଁ ବୋଲବାର। ରାଧା ନାଁ କାଁ ହେଲା ଯେ ଭାଗବତରେ ନି ରହେଲା? କାଁ ଯେ ନାଇଁ ରହେଲା? ହଏ। ଯେନ୍ ଶିବ ବ୍ରହ୍ମଜ୍ଞାନୀ କହୁଥିଲେ, ହଁ। ମୂଳ ମୂଳ ବ୍ରହ୍ମଜ୍ଞାନୀ ଯଦି ଶିବଙ୍କ ଠାରୁ ପାର୍ବତୀ ଶୁଣିଥିତେ, ହଁ। ଦ୍ୱାଦଶ ସ୍କନ୍ଧ ଭାଗବତରେ ବି ରାଧା ନାଁଟା ରହିଥିତା। ଆଗୋ ହେ ପାର୍ବତୀ ବୋଲବା। ଜାନବା ଲୋକ ହେ ବ୍ରହ୍ମଜ୍ଞାନ ଶୁନି ନି ପାରଲେ, ଆର୍ ଶୁକ ପକ୍ଷୀ ତେରେ ପଟେ କେନ୍ତା ଶୁନଲେ? ହଏ। ପାର୍ବତୀ ଯଦି ଗୁଲେ ମୁଲେ ବ୍ରହ୍ମଜ୍ଞାନ ଶିବଙ୍କର ଠାରୁ ଶୁଣିଥିତେ, ହଁ। ପାର୍ବତୀ ଯଦି ଆଜ୍ଞା ମାନଙ୍କର ବାଗିର୍ ଏର୍ରା ପିଲା ହେଇଯାଇଥିତେ। ହଁ। ଏ ବଇଟା, ଆମେ ଏର୍ରା ମାନେ ଶୁନୁଛୁ ଯେ ସକାଲ ପାଇଲେ ମାହେଜି ହେଇଯିମୁ କା, ମାହେଜି ମାନେ ଏର୍ରା ହେଇଯିବେ କାଁ ବୋଲଛେ ମୁଇଁ ଇଟା। ହଏ, କାଣା ମୁଇଁ ଇଟା ଶିବ ବ୍ରହ୍ମଜ୍ଞାନ କହୁଛେଁ କେଁ? କାଁ ଜ୍ଞାନ ସେ? ବ୍ରହ୍ମଜ୍ଞାନ ନି କହେବାର ମାମୁ। ହଁ। ଘରର ଜ୍ଞାନ କହି ଦଉଥିଲି। ଓହୋ, ଘରର ଜ୍ଞାନ? ହଏ। ବଏଲେ? ପ୍ରକୃତରେ କାଁ ଯେ ନି ରହେଲା ଜାନିଛନ୍? ପ୍ରକୃତରେ କାଁ ଥିଲା କି ନି ରହେଲା? ଆଜ୍ଞା ମାନେ ସମସ୍ତେ ଲେଖିଛନ୍। ହଁ। ଭାଗବତ କେ ବ୍ୟାସଦେବ ଲେଖିଛନ୍। ହଁ। ଯେତେବେଳେ ବ୍ୟାସଦେବ ଭାଗବତ, ଓଡ଼ିଆ ଭାଗବତ କେ ଲେଖିଛନ୍, ହଁ। ଲେଖିଲେ, ଲେଖିଲେ, ଲେଖିଲେ। ହଁ। ଏକାଦଶ ସ୍କନ୍ଧ ଭାଗବତ ଯେତେବେଳେ ସମ୍ପୂର୍ଣ୍ଣ ହେଇଗଲା, ହଁ। ଦ୍ୱାଦଶ ସ୍କନ୍ଧ ଭାଗବତ ଯେତେବେଳେ ଲେଖିଛନ୍, ହଁ। ବ୍ୟାସଦେବଙ୍କର ଗୁରୁ କିଏ ଜାନିଛନ୍? କିଏ? ବ୍ୟାସଦେବ ସେଇ ରାଧାକେ ଗୁରୁ କରିଥିଲେ। ହଁ, ହଁ। ବ୍ୟାସଦେବଙ୍କର ଗୁରୁ ହଉଛନ୍ ରାଧା। ରାଧା। ତ ଦ୍ୱାଦଶ ସ୍କନ୍ଧ ଭାଗବତ ଯେତେବେଳେ ଲେଖିଛନ୍, ହଁ। ବ୍ୟାସଦେବ ବିଚାର କଲେ, କାଁ ବୋଲିକିରି? ମୁଇଁ ଯେନ୍ ଭାଗବତଟା ଲେଖିଛେଁ, ହଁ, ହଁ। କାହିଁ ନା କାହିଁ ଅକ୍ଷର ଗୁଟେ ଭୁଲ ଥିବା, ଥିବା। କିମ୍ବା କୌଣସି ମାତ୍ରା, ଶବ୍ଦ, ୱାର୍ଡ ଭୁଲ ଥିବା, ହଁ, ହଁ। ଭୁଲ ଯଦି ଇନ ଥିବା, ହଁ। ଆଉ ମୋର୍ ଗୁରୁଙ୍କର ନାଁ କେ ଲେଖିନେମି। ହଁ। ହେ ଗୁରୁ, ହଁ। ମୁଇଁ ଗୁରୁ ଦିରିଆ କିରି ମରିଯିମି ବୋଇଲେ। ହେନ୍ତା ବୋଇଲେ। ଆଉ ବ୍ୟାସଦେବ କାଇଁ କଲେ ନନି? କାଇଁ କଲେ? ତାଙ୍କର ଗୁରୁ ରାଧା ନାଁକେ ଦ୍ୱାଦଶ ସ୍କନ୍ଧ ଭାଗବତରେ, ହଁ। ନାଇଁ ଏକା ଲେଖିଲେ। ହଁ। ବୋଇଲେ କାଁ ପୁରାଣ ଥି ଅଛେ? ଏ ମାତ୍ରେ ବିଧିରେ ନମୋ ଭଉଣୀ। ମାମୁଙ୍କ ଦେଖ ବିଦଗ୍ଧ ଚିନ୍ତାମଣି। ଆହା ଦେଖ ବିଦଗ୍ଧ ଚିନ୍ତାମଣି। ଏ ମା 8 ପୃଷ୍ଠା ଗଣି ଦେଖ। ଏ ମାମୁ ତହିଁରେ ଅଛି ଉଲ୍ଲେଖ। ଆହା ତହିଁରେ ଅଛି ଉଲ୍ଲେଖ। ଯା ହେଇଗଲା, ହେଇଗଲା, ଗୁଟେ ଘୋଷଣା ପାଇଗଲା ବୁହେନ୍। ଚାଲ ଯିମା, ଚାଲ ତମର ଆଗୋ, ଆଗୋ, ହେନ୍ତା ପରା ବନ କାଁ ଇଟା? ଗାଡ଼ି ରିଜର୍ଭ କରିଦେବ କେଁ? ଗାଡ଼ି ରିଜର୍ଭ କରିଦେବି ବୋଇଲି କାଁ? ହଁ। ହେନ୍ତା ନାଇଁ ଗୋ, ତମର ନାଁ ଗାଁ ଟିକେ କହ ଯିବ। ଏ ମା, ନାଁ ଗାଁ କହିଲେ ନାଇଁ ଛାଡ଼ବ। ହଁ, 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 ହଁ। ଚାଲ ସିନେ ନୁନି। ହଁ। ନାଁ ଗାଁ କହିଲା ପରେ ମାମୁଁ ନାଇଁ ଛାଡ଼ବେ। ଓଏ! ମୋର ନାଁ ସୁରେଶ ଗୋ, ମାମୁଁ ନାଁ ସୁରେଶ। ମୋର ନାଁ ସୁରେଶ ଗୋ, ମାମୁଁ ନାଁ ସୁରେଶ। ଏ ଜାତିଟା ମେହେର, ମୋର ସତୀଘାଟ ଘର। ଜାତିଟା ମେହେର, ମୋର ସତୀଘାଟ ଘର। ମା ବୁଆର ମୁଇଁ ସାନ ମଝିଆ, କଲି ବୟସ ମୋର ନା। ମୋର ନାଁ ସୁରେଶ ଗୋ, ମାମୁଁ ନାଁ ସୁରେଶ। ମୋର ନାଁ ସୁରେଶ ଗୋ, ନାଁ ସୁରେଶ। ମୋର୍ ନାଁ କହେନି, ମୋର୍ ଗାଁ କହେନି, ମୋର୍ ଜାତ୍ କହେନି ମାମୁଁ। ହଁ। ଯାଉଛୁ ସିନେ। ବଲେ ଏଇଟା ହେଇଗଲା ବଲ। କାଣା ନି ହେଲା ଯେ? ଆଗ ଏ ତୁମର ନାଁ ସିନା ଗଲା। ହଁ। ତୁମର ଘର ଜାତିର ନାଁ କାଁ କହେବୁ? ଏ ମା, ଘର ଜାତିର ବୋଇଲେ? ତୋର ମା, ବୁଆ, ଭାଇ, ଦାଇ, ନାନୀ, ବୁହାନ ସବର ନାଁ କହେବୁ। ହଁ ଗୋ, ଆଜ୍ଞା ମାନେ ସିନା ପଇସା ଦେଇଛନ୍, ମୁଇଁ ଡନ୍ ନାଚିଛି, ମୋର୍ ନାଁ କାଁ କହେମି? ହଁ। ମୋର୍ ମା, ମୋର୍ ନାନୀ ମାନେ, ମୋର୍ ବୁହେନ, ମୋର୍ ଭାଇ ଦଦା ଆଇଛନ୍, ମୋର୍ ବୁଆ ଆଇଛେ, ତାକର୍ ନାଁ କହେମି? ହେନ୍ତା ନାଇଁ ସେ ଗୋ। ମୋର୍ ବୁଆ କାଁ ଅଛେ ତାହେଲେ ତାକର୍ ନାଁ କହେମି? ହେନ୍ତା ନାଇଁ ସେ, ତୋର୍ ନାଁ ଯଦି ଭୁଲି ଯିବେ ବୋଲେ ନି କାଁ? ହଁ। ହେତ୍କି ଲୋକର୍ ନାଁ କାଁ କହିଥିବୁ ବୋଲେ, ଯାହାର ନାଁ ହେଲେ ସୋର୍ ଲାଗବା ବୋଲେ ଯିବେ ଡନ୍ ଡୁଣା ପଟେ। ଓ, ହେନ୍ତା ବୋଲୁଛନ୍? ହଏ। ଆଗୋ ବାପାର୍ ନାଁ ମୋର୍ ପରମେଶ୍ୱର, ମାର୍ ନାଁ ମୋର୍ ଲତା। ବଡ଼ଖା ନାନୀ ଭୂମି ସୁତା, ମୋର୍ ସାନ ନାନୀ ନାଁ ସୁତା ମାମୁଁ ଗୋ, ସାନ ନାନୀ ନାଁ ସୁତା। ବଡ଼ଖା ଦଦା ମୋର୍ ଅଭିମନ୍ୟୁ ବୋଇଲେ ଜାନିଛେ ସାରା ସଂସାର। ଦଣ୍ଡ ମହର୍ଷି ସମାନ ପାଇଛେ, ବାହାରେ ଚନ୍ଦ୍ର ବୀର ମାମୁଁ ଗୋ, ବାହାରେ ଚନ୍ଦ୍ର ବୀର। ମୋର୍ ସାନ ଭାଇର ନାଁ ଗୁଣ, ମୁଇଁ କେତେ ଗାଇମି ଗୁଣ। ସାନ ଭାଇର ନାଁ ଗୁଣ, ମୁଇଁ କେତେ ଗାଇମି ଗୁଣ। ମୋର୍ ଠାନୁ ଯେ ବଡ଼ ମଝିଆ, ତାର୍ ନାଁ ସୁଭାଷ ମୋର୍ ନାଁ। ମୋର୍ ନାଁ ସୁରେଶ ଗୋ, ମାମୁଁ ନାଁ ସୁରେଶ। ମୋର୍ ନାଁ ସୁରେଶ ଗୋ, ମାମୁଁ ନାଁ ସୁରେଶ। ବୁଲି ଆଇବ ସତୀଘାଟ ଘର, ପାଶେ ଅଛେ ବନକଟା। ଚିଠି ପଠାଲେ ସୋର କରବ, ପୋଷ୍ଟ ଡୁମେର ପିତା ମାମୁକୁ, ପୋଷ୍ଟ ଡୁମେର ପିତା। ଭାୟା ଭଏଁସା ଥାନା ମନପଡ଼ା, ଜିଲ୍ଲା ଅଟେ ବଲାଙ୍ଗୀର। ହେ ଲେଖିଛ ରଞ୍ଜନ ମେହେର ପିଲା, କନକେଲ ଗାଁ ଘର ମାମୁଁ ଗୋ, କନକେଲ ଗାଁ ଘର। ଓଡ଼ିଶା ରାଜ ମୋର ସତ ଦିଶୁଛେ କେଡ଼େ ସୁନ୍ଦର। ଓଡ଼ିଶା ରାଜ ମୋର ସତ ଦିଶୁଛେ କେଡ଼େ ସୁନ୍ଦର। ସାରା ପୃଥିବୀରୁ କେଡ଼େ ସୁନ୍ଦର ମୋର ଭାରତ ଦେଶ ନୀଲା ନା। ନୀଲା ନାରଙ୍ଗୀ କଥି ରେ, ନୀଲା ନାରଙ୍ଗୀ କଥି। ନୀଲା ନାରଙ୍ଗୀ କଥି ରେ, ନୀଲା ନାରଙ୍ଗୀ କଥି। ଠିକ୍ ଭେଟିଛେଁ, ଠିକ୍ ଦେଖିଛେଁ, ଚିହ୍ନା କାଥି ରେ ନୀଲା ନାରଙ୍ଗୀ। ନୀଲା ନାରଙ୍ଗୀ କଥି ରେ, ନୀଲା ନାରଙ୍ଗୀ କଥି।